ପାଏନୁ ପୁରା ସୁଧରି ଯାଇଛେ। ବୁଝଲୁ ଫୁଲମତି, ଇଥର ଧାନ ଭଲ୍ ହେଇଛେ କେଁ? ଭାବୁଥିଲି ସବୁ ଛୁଆକୁ ରେସ୍ ସାଙ୍ଗେ ଖାତା ଆଉ ଡଟ୍ ଦେମା କେଁ? ବାବୁରେ, ଭଲ୍ ସେ ପଢ଼ବୁ, ଧ୍ୟାନ ନାଇଁ ରଖବେ। ବାବୁରେ, ଭଲ୍ ସେ ପଢ଼ବୁ, ମା ମନ ନାଇଁ ରଖବୁ। ତୁଇ ଯା ରେ ଫୁଲମତି। ବାବୁରେ, ଭଲ୍ ସେ ପଢ଼ବୁ, ହେଁ? ଧ୍ୟାନ ନାଇଁ ରଖବୁ। ଆଜକା ମୋର୍ ପୁଅ ଜିତିଥିଲେ, ତମକୁ ଦେଖିକରି କେତେ ଖୁସ୍ ହଉଥିତା। ନା କାନ୍ଦ ରେ ଫୁଲମତି, ନା କାନ୍ଦ। ଦେଖ, ସଭେ ଆମର୍ ପୁଅ ମିଶା ପାଠ୍ ପଢ଼ି ପାରବେ କେଁ? ଆମର୍ ପୁଅ ପାଠ୍ ପଢ଼ବାର୍ଥି ଯେନ୍ ଅସୁବିଧା ଭୋଗୁଥିଲା, ହେ ଅସୁବିଧା ଅଲଗା ମାନେ ନାଇଁ ପାଉନ୍ ଗୋ। କାକା, କାକା, ରବି ଦାଦା, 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 ଦାଦା। ଅଟକୁ ଗୋ, ଆରାମ ସେ କହ। ଦାଦା, ଦାଦା, ରବି ଦାଦା ଆଇଛେ। କାଣା କହୁଛୁ ଯେ କିଛି ବୁଝି ନାଇଁ ହେବାର୍। ମୋର୍ ରବି ଦାଦା ଆଇଛେ, ମୋର୍ ରବି ଦାଦା ଆଇଛେ। ସପନା ଦେଖୁଛୁ କେଁ ରେ? ନାଇଁ ହୋ କାକା, ଯା ଦେଖବୁ ଯା, ମୋର୍ ଦାଦା କେଡ଼େ ଲୋକ୍ ହେଇଛେ, କେଡ଼େ ଅଫିସର ହେଇଛେ, ଯା ଦେଖବୁ ଯା, ଯା ଦେଖବୁ ଯା, ଯା ଦେଖବୁ ଯା। ମୋର୍ ପୁଅ, ମୋର୍ ପୁଅ ଜିଇଛେ, ମୋର୍ ପୁଅ ଜିଇଛେ, ମୋର୍ ପୁଅ ଜିଇଛେ। ରେ ଫୁଲମତି, ଏ ସପନା ସୁପନି ଆଏ କେଁ ରେ? ମୋର୍ ଗେଲା, ମୋର୍ ଗେଲା ଆଇଛେ, ମୋର୍ ଗେଲା। ମୋର୍ ପୁଅ କେଡ଼େ ଲୋକ୍, କେଡ଼େ ଅଫିସର ହେଇଛେ। ମୋର୍ ପୁଅ। କାଁ କରି କାନ୍ଦୁଛ ଗୋ? ଇଟା ତ ଖୁସିର୍ ସମୟ ଆଏ। ନାଇଁ ରେ ଫୁଲମତି, ମୁଇଁ କେନ୍ ଲାଜର୍ ମୁହଁ ଦେଖାମି? ମୋର୍ ଲାଗି ସେ ବେଘର୍ ହେଲା, ମା ବୁଆନୁ ଦୂରେଇ ଗଲା। ତାର୍ ସବୁ ଖୁସି ତ ମୁଇଁ ଛଡ଼େଇ ନେଇଯାଏ ରେ ଫୁଲମତି। ଆର୍ କେନ୍ ଆଖି ମିଲାମି? ମୁଇଁ ନା ପାରେ ରେ ଫୁଲମତି, ମୁଇଁ ଆଉ ନା ପାରେ, ମୁଇଁ ଆଉ ନା ପାରେ। ବାପା, ବାପା ଗୋ, ମା, ମା ଗୋ, ଟାଇଟ୍ ଖୁଲ, ଦେଖ, ଦେଖ, ତୁମର ଗେହ୍ଲା ଆଇଛେ। କିଏ? କିଏ ଆଉଛେ? ଆମେ ତୋତେ ନାଇଁ ଚିହ୍ନେ। ଆମର୍ ପୁଅ ପୁଆ କେହି ନାଇଁନ। ଯା, ଯା, ତୁଇ ଅଲଗା ଅଲଗା ଡାକବୁ ଯା। ନାଇଁ ବାପା, ମୁଇଁ ତୁମର ରବି ଏଁ। 6 ବରଷେ କେତେ ତଡ଼ପିଛେଁ, ସୋର୍ କରିଛେଁ, କାନ୍ଦିଛେଁ। ବାପା, ଟାଇଟ୍ ଟିକେ ଖୁଲ, ଟାଇଟ୍ ଟିକେ ଖୁଲ। ଯା, ଯା, ତୁଇ ଅଲଗା ଆଡ଼କେ ଦେଖବୁ ଯା, ଅଲଗା ଆଡ଼କେ ଦେଖବୁ ଯା, ଅଲଗା ଆଡ଼କେ ଦେଖବୁ ଯା। ମା, ତୁଇ ତ କହିଲେ ଟାଇଟ୍ ଟିକେ ଖୁଲ। ଆଇଲି ଯେ ବାପା, ଟାୟାର ଟିକେ ଖୁଲ, ଟାୟାର ଟିକେ ଖୁଲ। ତୁଇ ଯା ରେ ମୋର୍ ପୁଅ, ଆମେ ଟାୟାର ଖୁଲି ନା ପାରୁ, ଆମେ ଟାୟାର ଖୁଲି ନା ପାରୁ। ବାପା, ଟାୟାର ଟିକେ ଖୁଲ, ଟାୟାର ଟିକେ ଖୁଲ। ଆଉ ଡାଉନ୍, ଆହୁରି ଡାଉନ୍, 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 down, right, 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 right ହେଲା। ଆମେ ଇ ନାଟକ ଜରିଆଥି ଆମର୍ ଗାଁ ବା ସମାଜକୁ ଇ ସନ୍ଦେଶ। ସେମାନେ ଉତ୍ତମ ବ୍ୟବହାରକେ ବାଛୁନ୍, ବ୍ୟବହାରକେ ଭ୍ରଷ୍ଟ କରୁଥିବାର ନିଶାକେ ନୁହେଁ, ନିଶାକେ ନୁହେଁ। ସେମାନେ ପରିବାରକେ ବାଛୁନ୍, ପରିବାରକେ ଭାଙ୍ଗୁଥିବାର ମଦକେ ନୁହେଁ, ମଦକେ ନୁହେଁ। ସେମାନେ ଉନ୍ନତିକେ ବାଛୁନ୍, ବରବାଦ କରି ନଉଥିବା ନିଶାକେ ନୁହେଁ, ନିଶାକେ ନୁହେଁ। ସେମାନେ ଭଲ୍ ବାଟକେ ବାଛୁନ୍, ବାଟକେ ଭଟକଉଥିବା ନିଶାକେ ନୁହେଁ, ନିଶାକେ ନୁହେଁ। ସେମାନେ ସ୍ୱାସ୍ଥ୍ୟକେ ବାଛୁନ୍, ନାଇଁ କି ବେମରିଆ କରୁଥିବାର ନିଶାକେ, ନିଶାକେ। ସେମାନେ ଜୀବନର ମଧୁରତାକେ ବାଛୁନ୍, ଜୀବନେ ବିଷ ଭରି ଦଉଥିବାର ନିଶାକେ ନୁହେଁ, ନିଶାକେ ନୁହେଁ। ସେମାନେ ସୁଖକେ, ଖୁସିକେ ବାଛୁନ୍, ଦୁଃଖ ଭରି ଦଉଥିବାର ନିଶାକେ ନୁହେଁ, ନିଶାକେ ନୁହେଁ। ଆଉ ଶେଷେ, ସେମାନେ ସମ୍ମାନରେ ଜୀବନ ଜିଇବାରକେ ବାଛୁନ୍, ନାଇଁ କି ବାଟେ ଘାଟେ ପଡ଼ି ଇଜ୍ଜତ ମହତ ଯାଉଥିବା ହିନମନିଆ ଜୀବନକେ। ନିଶା ଆମକୁ କାଣା ଦେବା? କାଣା ଇ ସୁଖ ଆମର୍ ପରିବାରର ସୁଖ ନୁ ବି ବଡ଼ ଏ, ଆମର୍ ପିଲା ଛୁଆ ନୁ ବି ବଡ଼ ଏ, ଆମର୍ ଆତ୍ମସମ୍ମାନ ନୁ ବଡ଼ ଏ, ଆମର୍ ଜୀବନ ନୁ ବି ବଡ଼ ଏ? ଥରେ ହେଲେ ତ ଭାବୁଁ ଆମର୍ ପରିବାର ବିଷୟ ଥି, ଆମର୍ ପିଲା ଛୁଆ ବିଷୟ ଥି, ଆମର୍ ଆତ୍ମସମ୍ମାନ ବିଷୟ ଥି। ନିଜକେ ବଦଲଉଁ, ନିଜକେ ସୁଧରଉଁ, ନିଶାକେ ଛାଡୁଁ, ନିଶାକେ ଛାଡୁଁ, ନିଶାକେ ଛାଡୁଁ।